Hello friends, most welcome back to my new vlog. ଆଉ ଆମେ ଇଟା ବାହାରି ଯାଇଛୁ ଗାଏସମାର ମନ୍ଦିର୍, ଯେନ୍ଟା କି ରେଙ୍ଗାଲି କ୍ୟାମ୍ପ ବାଟୁ ଯାଏସନ୍। ଆଉ ହେନୁ ମୋର୍ ବହୁ ଘରେ ଗୁଟେ ଜଲସେଇଟେ ରଖିଛନ୍, ତ ହେଥିର୍ ଲାଗି ଆମେ ବାହାରିକିନା ଯାଉଛୁଁ ସଭେ। ତ ଇଟା ଆମକୁ ଜଲଦି ଯିବାର୍ ଥିଲା ଆଉ ଆମେ ଫେର୍ ବି 9 ବଜେକେ ବାହାରମୁ ବୋଲି ବୋଲି 11 ବାଜି ଯାଇଥିଲାନ। ତ ହେଥିର୍ ଲାଗି ଆମେ ଜଲଦି ଜଲଦି ଗାଡ଼ିଥି ବସି ଯାଇଛୁଁ। ଆଉ ଇନ ଦେଖିପାରୁଥିବେ ଆପଣମାନେ, ପପଙ୍ଗା ପର୍ବତ 25 କିଲୋମିଟର ଲେଖା ହେଇଛେ। ବାକି ଇଟା ଯେତେ ଲେଖା ହେଇଥିସି, ସେଟା ସତ୍ ହେ କି ନାଇଁ, ସେ ମୁଇଁ ବି ନାଇଁ ଜାନି। ଆଉ ଦେଖୁନ୍, ଇଆଡ଼େ ସବୁ କେନାଲ ଶୁଖି ଯାଇଛେ। ଇଟା ରେଙ୍ଗାଲି କ୍ୟାମ୍ପର ସବୁ କେନାଲଟା ପୁରା ଶୁଖା ହେଇଯାଇଛେ। ଆମର୍ ବୁର୍ଲାନୁ ଗଲା ବେଲେ ତ ଇଟା ବେଶୀ ହେଲେ 60 କିଲୋମିଟର ଆଡ଼େ ପଡ଼ି ଯାଉଥିବା। ଭିତରକେ ଅଛେ ତ ବେଶୀ। ଦକ୍ଷିତା ପ୍ରଧାନ। ଆଉ କେନ୍ ନାଁ ଅଛେ ବଲ? ମୋ ନାଁ ଦକ୍ଷିତା ପ୍ରଧାନ। Nick name? Nick name? ଇଟା ହେଉଛେ ରେମୁଣ୍ଡାର ଧନୁଯାତ୍ରା, ଯେନ୍ଟା କି ଆଗରୁ ଷ୍ଟାର୍ଟ ହେଇଗଲାନ। ବରଗଡ଼ର ତ ଟିକେ ଲେଟ୍ ହେସି। ଇଟା ଦେଖୁନ୍ ବାବା ମଠ ରେମୁଣ୍ଡାର। ଇଟା ହେଉଛେ ରାମଚଣ୍ଡୀ ମନ୍ଦିର ରେମୁଣ୍ଡାର, ଯେନ୍ଟା କି ଦେଖବାରୁ ବହୁତ ସୁନ୍ଦର ଦିଶୁଛେ। ତ ଇନୁ ରେମୁଣ୍ଡାରେ ଦଶହରା ପୁନି ନେଇ ସମଲେଇ ମନ୍ଦିର ପୁରା ବହୁତ ବଡ଼ ପୂଜା ହେସି। ଇଟା ଆମେ ପହଞ୍ଚି ଗଲୁନ, ଇତାର ବାନ୍ତି କରି କରି ହାଲତ ଖରାପ ହେଇଯାଇଛେ। ତ ଆସୁନ୍ ଯିମା ମନ୍ଦିରକେ। ଇ ମନ୍ଦିର ଦେଖବାରୁ ଏତେ ସୁନ୍ଦର ଯେ ତାର ପୁରା ଚାରିଆଡ଼େ ଖାଲି ବନ୍ଦ ଅଛେ। ମନ୍ଦିରଟା ମଝି ଅଛେ ଆଉ ପୁରା ଚାରିଆଡ଼େ ଖାଲି ପାଏନ୍, ସବୁଆଡ଼େ ଖାଲି ପାଏନ୍ ଅଛେ। ସେଇଟା ଗୋଟେ ଭଲ। ଓଇ। କଣ ହମା? ଇତାର ଗୋଟେ ସିଂ ଦେଖ। ଏ ଦେଖା, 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 ଉପରେ। ମଝିରେ। ଇଟା ଦେଖିପାରୁଥିବେ ଆପଣମାନେ, ଇଟା ଜଲସେଇ ସରିଗଲାନ, ଏନୁ ପାଏନ୍ ସବୁ ବାହାର କରିଦେଲିନ। ଆଉ ଯାହାର ନାଁ ଥି ଜଲସେଇ ରଖା ହେଇଥିସି, ପାନି ଗୁଧାସନ୍ ବି ତାକେ। ଦେଖବାର୍ କେନ୍ତା ହଉଛେ ଦେଖ। ଇଟା ହେଉଛେ ମନ୍ଦିରର ବ୍ୟାକ୍ ସାଇଡ୍‌ଟା। ଆଉ ଇଆଡ଼େ ବି ପାଏନ୍ ଅଛେ, ଦେଖି ପାରୁଥିବେ, ପୁରା ମନ୍ଦିରର ଭାଉଁରେ ପାଏନ୍ ଅଛେ ଆଉ ମନ୍ଦିରଟା ମଝି ଅଛେ। पधार रहे हैं, काला काला दिस रहे हैं। ଭାବି। ତ ଏବେ ଆମେ ଘରକେ ଯାଉଛୁଁ। ମୋର୍ ବ୍ଲଗ୍‌ଟା ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଫେର୍ ଭେଟ୍‌ମା ନେକ୍ସଟ।